ܐܝܐ ܨܘܪܬܐ ܕܒܝܬ ܬܢܘܪܐ ܝܠܗ. ܫܢܬܐ 1988. ܐܢܕܢܐ ܚܕ ܛܘܪܢܐ ܕܝܢ ܡܙܘܡܢܝ ܡܟܠܐ. ܗܕܡܐ ܕܙܘܥܐ ܬܡܐ ܝܗܘܐ ܒܚܝܦܐ ܪܓܠܝܗܝ ܝܢܐ ܕܝܢ. ܐܚܢܢ، ܐܢܐ ܘܝܫܘܥ ܕܚܠܝܐ ܘܪܥܝܐ ܘܙܝܐ ܕܚܠܝܐ ܥܙܝܙ. ܟܘ ܕܘܢܝܐ ܕܐ ܩܡ ܡܕܪܚ ܠܗ ܡܢ حدود ܬܘܪܟܝܐ. ܨܠܐ ܠܢ ܠܙܘܡܐ ܩܡ ܣܠܡܚ ܠܗ. ܘܬܡܐ ܡܬܒܠܢ ܕܘܪܐ ܒܝܢ ܒܢܐ ܟܦܐ قافلة ܘܐܢܐ ماشي ܡܕܝܐ الجيش، رتل الجيش ܒܨܠܝܐ ܝܗܘܐ. ܬܡܐ ܠܐܟܐ ܒܚܙܝܐ ܝܘܚ ܠܗ. ܐܢܐ 33 ܫܢ̈ܐ ܡܩܕܡ ܕܝܗ ܗܘܐ. ܐܕܝܘܡ ܝܠܗ 23 ܒܝܪܚܐ ܕ4، 2021. ܘܬܝܢ ܒܣܩܐ ܒܐܝܐ ܨܘܪܬܐ ܕܒܝܬ ܬܢܘܪܐ. ܗܘܐ ܒܣܝܡܐ ܪܒܐ ܣܡܝ ܘܫܝܒܐ ܩܡ ܡܣܩܝ ܠܢ ܠܐܟܐ، ܐܢܐ ܡܕܐ ܩܡ ܚܙܢܝ. ܐܚܬܘܢ ܟܠ ܗܘܝܬܘܢ ܒܣܝܡܐ، ܟܡܐ ܓܢܐ ܕܐ ܟܠ ܗܘ ܒܣܡܐ ܓܢܗ، ܗܘܝܬܘܢ ܒܣܝܡܐ ܪܒܐ. ܐܬܝܢܐ ܠܢ ܐܟܐ ܛܘܪܢܐ ܕܝܢ، ܒܣ ܠܐ ܡܨܝ ܒܓܪܫ ܠܗ. ܠܐ، ܫܝܒܐ ܘܣܡܝ ܝܠܗ رئيس. رئيس. ܡܚܘ ܠܗ ܡܒܝܘܢܐ، ܐܟܐ ܛܘܪܢܐ ܕܝܢ ܝܠܗ ܗܐ. ܕܡܕܘܕܐ ܕܝܢ، ܘܠܐ، ܐܟܐ ܒܣ ܠܐ ܝܠܗ ܦܠܐ ܩܡ سيارة ܠܐ ܡܨܐ ܒܓܪܫ ܠܗ. ܫܝܚ. ܫܝܒܐ، ܫܝܒܐ، ܫܘܡܢܐ. ܛܘܪܢܐ ܕܐܬܪܐ.